A vai, ó. ဖြောရမ်းဖြောနေငါမဖြောရသေးဘူးမှာစတော်ဘယ်ရီဖြောတိုက်မလို့ရွတ်မင်းတို့ငါဟိုကလုံးလက်ရံငါတည်မင်းတို့ပေါ့မှာခလေးတွေအပေါ်မစားဟုတ်ပါဖြောရမ်းဖြောနေငါမဖြောရသေးဘူးမှာစတော်ဘယ်ရီဖြောတိုက်မလို့ရွတ်မင်းတို့ငါဟိုကလုံးလက်ရံငါတည်မင်းတို့ပေါ့မှာခလေးတွေအပေါ်မစားဟုတ်ပါဖြောရမ်းဖြောနေငါမဖြောရသေးဘူးမှာစတော်ဘယ်ရီဖြောတိုက်မလို့ရွတ်မင်းတို့ငါဟိုကလုံးလက်ရံငါတည်မင်းတို့ပေါ့မှာ
นาลีดองมันดีนะทุกค่ะเนี่ยโชว์ไล่ดูโชว์เปล่าอูเออไม่รู้ล่ะพี่โชว์ไล่พี่โชว์ไล่ดูเลยไม่รู้โชว์ใหญ่เลยโอ๊ะบ้าไอ้กับเหลียวตาชีเก๋ปุชีเก๋อีชีเลยชีเก๋อีดิซาจินนาลาซาสตรอเบอรี่สตรอเบอรี่ผุ่มเนี่ยเปลี่ยนหุ่นงานแท้ไปไล่ได้ไลฟ์มีบีเนี่ยผุ่มโอเคดิแบกก็ตรุผุ่มหาไม่กลางเนี่ยมาอารีเลียวอืมมิงลาบามิงลาบาเผียยอกูเนี่ยไอ้ชิงไม่ซ้าน่ะยอดิแบกช่วยตอกฉินให้กูหน่อยแล้วอ่ะยังไม่กลางเลยว่าเนเน่ปีเนี่ยหาอยู่เผ่ไม่รู้งาชิงเนี่ยเนเน่ปีเนี่ยฉินเนี่ยหานี้ดิเผ่เผ่พี่ก็มีฉินขนาดนี้นูซีเนี่ยว่าเนี่ยอัจฉันนี้ดิลงไปหมดนี่ดีแค่ติดตาเนี่ยเผ่ล่ะดีแค่ว่าลงไม่ได้ไล่ลงมาอู้ส่องนี่ก็จาบ่กูนี่ขอไล่เสียดาดรีด้วยล่ะพี่อะไรไปโดนซ้าจังเลยมีอะไรบ้างพี่อ่ะดีใจเลยพี่อ่ะ CCTV เลยมันมีน่าจะโตเลย CCTV เลยบ้าขวดยาขวดยาข้างในมันดูดูดูโอ้ตาดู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 งาเนี่ยงาเนี่ยนี้เนี่ยบ่ปล่าครับคွဲจีบีมาเผาะว่ะพะย่ะโอบาตะบาเลยพะย่ะกูเนี่ยชินเลยอ๋อบาดิเผาะเนี่ยแหละพ่มๆพะย่ะโตไปดีอ่ะครับเนี่ยกูเนี่ยชินเลยสุบราวโดไม้ตัวไอ้พุ่มแม่เป็ดไปว่ะพะย่ะพุทธรขนเนี่ยขนนกพุทธรขนเนี่ยขนนกกูเนี่ยชินเลยบ่ปล่าโดนี่ชินะบ่าวแล้วพุทธเจ้าฮะฮะไปแล้วพุทธเจ้าเลยอ่ะอุเสียงเพิ่งเสร็จบาเว้เสร็จเสร็จเลยลุจุยนี่ฮะโอ้เนี่ยเอียวาจุเปล่าล่ะวาจุวาจุพุทธเมียนเนี่ยลุบาตริยะนี่ฮะวาจุบ่มาเลยวาจุเอาซะเลยวะด่าตอกเลยวะครับเนี่ยตาหลุบอ่ะฮะตะบี้เนี่ยแบบนี้เอาเลยนี่อ่ะจีนุเสียบาตอกมาตอกมาวะเนี่ยดูเลยฮะไปไปพอดีเราไปชิลเลยป้าหลงป้าดูป้าหลงดูวะดูสัวตายไงอยู่วะป้าหลงชิลเลยดูสัวป้าหลงดูฮะโซ่ล่าโซ่เดี๋ยวป้าหลงมาจีบป้าหลงแก่ละดีมาอ๋อเดี๋ยวกูเนี่ยชิ
နေပါဘူးလားတော့ပုစောလေးမြတ်တာမခတ်ဘူးဗျာတဲ့အရန်ကြိုက်တဲ့ဖြော်ကြီးပါ။ဘုရားလေးနဲ့ပါ။ဘုရားလေးကမတော့ဘူးပါ။မတော့ပါဘူးလေဖေ။27။ဟုတ်လို့လား။စင်စာအောင်တွက်ကြည့်အောင်ဘယ်လိုကြောင့်27လို့ပြောရလဲပြော။ဘာကြောင့်27လို့ပြောရလဲ။ပေါင်းကြည့်လေဘယ်လိုတော့ဘယ်လိုပေါင်းမှာလဲ။27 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 27
တယ်သူလောကစတော်ဘယ်ရီတောက်ပြီးတော့ချိပန်းတာပြီးတော့ချိပန်းပြီးတော့အင်ယူပတိတာပြီးတော့ဟုတ်ပါဘူးဟာဟာဟိုရီဘုံကြီးတစ်ပုံးကပူလာတာရီဘုံလက်စီကွနမန်းဖက်နေတာအဆူရောလားတဲ့ဟုတ်ပါလေကြာစားရအောင်လို့လောက်လောက်လောက်ကျောင်းသားကြီးရတယ်တက်တယ်မျိုးပါလေတက်တယ်လက်လက်ဒီလက်ကောင်ရရပတ်ဘူးဟိုကွနဟိုထည့်ရယူတာဗျဖူဒိုလီယာချစ်စရာလေးကျောင်းသားကြီးလည်းချစ်စရာကောင်းပါလေဗျာပါဝါရင်းကိုခိုင်းပွက်ခိုင်းပွက်ဒီဖလားတဖလားဆိုရတယ်ဒီပါဖလားပွက်လေးတစ်ခက်ခဲ့တယ်ရတယ်ပြီးတော့ဖူဒိုဘာသာဒီဒီရည်ချမ်းချမ်းပြီးတော့ဖူဒိုဘာသာမမြအကြလို့ပဲဟမ်ဟမ်ဖူဒိုဘာသာပြောဖူဒိုဘာသာမကြဘူးဟုတ်လားပီတီလေးဖွေးတန့်လို့တဲ့ပီတီလေးဖွေးတန့်ပီတီလေးဖွေးတန့်ကြားလိုက်ကြတာကြီးပါဘာအဲ့ဒီဝိထာနိုင်ပိုင်းပဲရှိသေးတယ်ထင်ရဲ့ဟုတ်ပါပီတိယနေ့အတင်းတော့တာဘယ်မှာလောက်ပဲဖြစ်ဒီပုံမှာတော့ပီတိကဒီဘက်ကိုလာလေအလဲအလဲပေါ့စကောလေးဒီချင်းတစ်ခုလောက်စူးပြတယ်မှာလေညာလေးလောက်လုံးလုံးစဲအဲ့လောက်ပဲပီတိပြလိုက်ရှိလားရှိလားယနေ့အတင်းကောင်းဟိုမှာဖူဒူရောလေးထိုင်နေတဲ့ပုံလေးကအသက်တဲ့ဒီပင်ဟောက်ဒီလက်တော့နာလက်တော့ကုမာရာဟိုမှာကောက်လာဟမ်ဘလို့နေတော့ဘာလို့ဖြစ်တာတော့ထွက်သွားမယ်ဘွတ်ဆိုဒုက္ခပါပဲဒီဖူဒူရောတပါးနဲ့ကုမာရာဟိုမှာရှိတယ်တောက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 ်တာတို့တောက်မလူရင်ထပ်ပြီးမှတောက စားရရကြပြီအပေါင်းနှုတ်မြောက်စားရမင်းတို့အာသူများပတ်ချလို့မရတော့ဘူးလိန်လို့မရတော့ဘူးအဲဆိုနားလဲပြီဟုတ်တယ်မလားနော်တည်ပြီလားအဲ့ပြီလားတော့တော့တော့မြန်တော့အဲ့စားရအဲ့လိုဟိုအီတတိတိနဲ့ဘာမှမသိဘူးယောက်ျားလေးကြားကြားရစားမှပေါ့စားမှတောင်းမှပေါ့ဘာမှမသိဘူးခါတဘာကို10ခွက်ဆိုရင်တထောင်ပြီးမှပတ်သက်ထောင်သွားယူတော့ခေါင်းရခေါင်းတော့ဟဲ့ခေါ့ကဲဒါပါပဲဗျတောက်လို့ကောင်းကြလားကောင်းပါရဲ့ဗျကောင်းရင်ပြီးရောကောင်းရင်ဆက်တော့နော်ကောင်းရင်ဆက်တော့ဟွခေါ်လိုက်ပါအောင်တော့လာတော့ကြပါအောင်လို့အလုံးတာပါပဲကြာအေးသင်္ကန်းနဲ့တုပ်တလားမလာတကယ်တမလာပြီဒီပါကဲဒါပါပဲဗျာ